मुंडरे ओढ़ना दे चालू थी बुला नहीं नहीं आसू थी बुला नहीं नहीं मुंडरे ओढ़ना दे चालू थी बुला नहीं नहीं आसू थी बुला नहीं नहीं पटे आनी बूतर संगारे आनी बूतर भौनी भाई लो हली हली आलो काटो गोंडेई लो हली हली आलो काटो गोंडेई लो हली हली आलो मुंडरे घोटना धरी चालू थी बुला थिरी थिरी आसू थी बुला थिरी थिरी मुंडरे घटना धरी चालू थी बुला थिरी थिरी आसू थी बुला थिरी थिरी बूतल लाए पाटे से पटे चाही नजीबू रही लो हली हली आलो काटो गोंडेई लो हली हली आलो काटो गोंडेई लो हली हली आलो जन्मरे तपकारी पाइछि तो परी नारी लो पाइछि तो परी स्त्री जन्मरे तपकारी पाइछि तो परी नारी लो पाइछि तो परी स्त्री खंजिला तोते लो विधाता खंजिला तोते मोहरी पाई लो हली हली आलो काटो गोंडेई लो हली हली आलो काटो गोंडेई लो हली हली आलो आइले पर लाउछि पाखु हलो झियो बड़ चमत्कार झियो डालो को 5टा बेलू तो देली जा चंचल रंधा बड़ा करू तोर स्वामी जाइए हल बांधिया को घुटुणा धरी आइले घुटुणा से खाइब हल धरी तो घर को आइब तू आउ हली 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 आउ कौन है लगे मु तो 12 घंटा लो कहलो जे घंटा लो भाल जब 4 घंटा हलाने मु तो भेटी पारुनी हां तू चाहे कियो करी मु तो पळेबी नाइ नाइ सुने तू आइछु नाइ ल म पुरुणा साहब कर लो नाइ ना से हरी तू किछि करना तांको टिके गेले गोड़ गीतडी गाई देबो गाई दल तळ आरी भीतर सोइनी ऊपर आरी जा चट पर उठीनी पळि आइ असबौल बेणी मोर संग मिताणील मोर संग भौणी भात धरी जीवा बेला गढ़ी गलाणी असबौल बेणी मोर संग मिताणील मोर संग भौणी भात धरी जीवा बेला गढ़ी गलाणी बेला उछरा रागी बेसाउकार गोरागी बेसाउकार बापा विभा देई छंती हलिया बारा बेला बेला रागी बेसाउकार गोरागी बेसाउकार बाप विभा देई छंती हलिया बारा कंदाल माटी काले पड़ी बिझुंटी ग काले पड़ी बिझुंटी तले पड़ी गले भात होई माटी माटी तले पड़ी बिझुंटी तले पड़ी गले भात होई माटी टोका दियारा मुंडे जाऊरु सारा गा मुंडे जाऊरु सारा कान खाइबे आजी मोहर गिरा टोका दियारा मुंडे जाऊरु सारा गा मुंडे जाऊरु सारा कौन खाइबे आजी मोहर गिरा हेलानी डेरी बेड़ा गलानी गाड़ी गो बेड़ा गलानी गाड़ी पिठी रे बाजीबा मारा हलिया बाड़ी आजी हेलानी
ଗଲାଣି ଘଡ଼ି ବେଳ ଗଲାଣି ଘଡ଼ି ପିଠିରେ ବାଜିବ ମୋର ହଳିଆ ବାଡ଼ି କହିଲ ଝିଅ ତୋର ଏଇ ଗୀତ ଗଲା ଗ୍ରହଣ କଲାନି ତମେ ତ କହିଲ ଏ ବାଟେ ଗଲୁ ଆମେ ସେ ବାଟରେ ଗଲୁ ହେଲେ ତ ଆମେ ଆଉ ଭେଟି ପାରିଲୁନୁ ମୁଁ ତତେ କହିଥିଲି ମାଲ ହତାରେ ସେ ହଳ ବାଉଁଛୁ ବୋଲିକି ରେ ତୁ ଅନ୍ୟ ବାଟରେ ପଳେଇଲୁ ହାଡ଼ି ହାଡ଼ି ଟିକେ ମୁଣ୍ଡ ଟେକିକି ଅନଉଛି ତୁ ଏ ଗୀତଟା ଗାଇଲୁ ଶୁଣେ ଆଉ ଗୋଟେ ଚକଚିକିଆ ଗୀତଟି ଗାଇଦେ ଗାଇଲେ ଚଟପଟ ଉଠି ପଡ଼ିବ ତୋ ପାଖକୁ ପଡ଼ିବ ଓହୋ ଗା ଏ ମତେ କି ପାକଲ ଲୋଡ଼ା ଗো ମତେ କି ପାକଲ ଲୋଡ଼ା ହଳିଆ ବୁଢ଼ା গো ମତେ କି ପାକଲ ଲୋଡ଼ା ହଳିଆ ବୁଢ଼ା ଗো ମତେ କି ପାକଲ ଲୋଡ଼ା ହଳିଆ ବୁଢ଼ା ଗো ମତେ କି ପାକଲ ଲୋଡ଼ା ପିନ୍ଧିବାକୁ କନା ନାହିଁ ଗଏରେ ଚନ୍ଦରା କି ପାଇଁ ଗଏରେ ଚନ୍ଦରା କି ପାଇଁ ପିନ୍ଧିବାକୁ କନା ନାହିଁ ଗଏରେ ଚନ୍ଦରା କି ପାଇଁ ଗଏରେ ଚନ୍ଦରା କି ପାଇଁ ମୁଣ୍ଡକୁ ତ ମିଳୁ ନାହିଁ ଗ ମୁଣ୍ଡକୁ ତ ମିଳୁ ନାହିଁ ତେଲ କି ଜରା ଗো ମତେ କି ପାକଲ ଲୋଡ଼ା ହଳିଆ ବୁଢ଼ା ଗো ମତେ କି ପାକଲ ଲୋଡ଼ା ହଳିଆ ବୁଢ଼ା ଗো ମତେ କି ପାକଲ ଲୋଡ଼ା ଏ ଝିଅ ଶୁଣା ଗୀତ ନମ୍ବା ନା ଟାଇମ ହେଇଗଲାଣି ବୁଝିଲୁ ଆଉ ବେଶୀ ନମ୍ବା ହେଲେ ଭଲ ନାହିଁ ତାକୁ ଭୋକ ହେଇଯାଉଥିବ ସମୟ ଗଡ଼ି ଗଡ଼ି ପଳେଇଲାଣି ଏ ମା ତତେ କି ଢେକା ହଉଛି କିଲୋ ମତେ କିଛି ଢେକାଉନି ମୁଁ ଟିକେ ଶିଖେଇଛି ତୁ କହିବୁ ଆହୁରି ଲାଗିଯା ଆହୁରି ଏ ଦି ବड़ा ଧର ମଝିରେ ଲୋକ ଗୁଟୁଣା ଖାଇବ ଆଦିକି ଆସ କହିଲ ଘର ନ ପଶୁଣୁ ଏଡେ ଆଣ୍ଟ ହଁ ନା କୁଟି ବେଟ ଘର ନ ପଶୁଣୁ ଏଡେ ଆଣ୍ଟ ଘର ନ ପଶୁଣୁ ବାଜିଲା ଚାଳ ତୁ କି ରଖୁ ମୋର ଝିଲା ବାଳ ଆରେ କାଇଁଚା ବାଦନ ଯାଇକି ନୂଆ ନା ବାଦନ ସାକର ପଟା ପୁରୁଣାରେ ମନ ନାହିଁ କହିଲ କାଇଁଚ ପତ୍ର ସେ ଆମ ଘର କୁଣିଆ ଜାଗା ଆଣିକି ଗାଉ ଗାଉ ତମ ଘରୁ କେତେଟା କୁଣିଆ ଆଣିଥିଲେ ଡକା ହଳିଆ ବୁଢ଼ା ଗো ମତେ କି ପାକଲ ଲୋଡ଼ା ହଳିଆ ବୁଢ଼ା ଗো ମତେ କି ପାକଲ ଲୋଡ଼ା କହିଲ ଭଲ ବାଟରେ କାହାଥିଲେ କଥା ହଉଥିଲୁ କି ମୁଁ କାହା ଥିଲେ କଥା ହେଇନି ତୁ ଭାବୁଛୁ ମୁଁ କିଛି ଦେଖିନି ହେଲିକିରି ଆଉ ସାଉକାର ଦେଲେ କିଏ ଏଇ ସମୟ ଥୁବୁଡ଼ା ଲଗେଇକିରି ବଇଥିଲୁ ସତରେ ବିଚାର କହୁନ ଏ ମୁଟି ନାଇଁ ହଉ ଏ ରାତି କିଏ କଲି ସେ ସାଉକାର ଥୁବୁଡ଼ା ଥୁବୁଡ଼ା କି ଲଗେଇଥିଲୁ ନାଇଁ ଗ ମୁଁ ସେ ଉଡ଼ା ସନ୍ଦିର ସବୁ ଦେଖିଛି ମୁଁ ଆଇଲା ବେଳୁ ତ ବେଳ ଗଡି ଗଲା ଆମର ତ ପୁରୁଣା ସାହୁକାର ମୁଁ କହିଲି ହଇଏ ସାହୁକାରେ ଆମର ତାଙ୍କେ ହଳ ବାହୁଥିଲେ କୁଆଡେ ଗଲେ ବୋଲି ଏମିତି ପଚାରୁଥିଲେ ହାତ ଛାଡିକି କଥା ହଉଥିଲେ ତାଙ୍କ ପାଖ ତଳକୁ ମୁଁ ଯାଇନୁ ନାଇଁ ମୁଁ ତ ହାତରୁ ଖାଇବି କିଏ ମୁଁ କିଏ କଲି କଣ ହାଡିଆନା ନା ବାଉରାଣ୍ଡା ମୁଁ ହାଡିଆନା ନା ବାଉରାଣ୍ଡା ଖାଇବି ତ ହାତରେ ତତେ କୁଟିବି ଚେଞ୍ଚିବି ଆଜି ଶୁଣ मरीगली रे 16 कोष की आर पेला बोर्ड रही गया 5 हाथिया नहरी सुआ भेदर गंजा अळ पैसा गंजा पैसा मनुष्य आस पड़ियो मो उसूर पड़ियो 6 मास 6 दिन भोग करूनु हरे कोष किया नखु को माउस घइता को माइप बेलिगिरी कोष्टिया रे बिल माल तक 7 घइतार माट मारुचु हरे कोष्टिया तोर जति इच्छा आथिल कहले मध्य घर पकबू पान किलो भांगबू दी कबाड़ दबू फेन नगेबू मगुसर मास चुना कुटला पर कुटी लेगिरी साई पड़सा के जानिनी तू तो कोष्टिया चिल्ड्रा पैसा गणी झंडा कर पड़सा करदलु जारा कोष्टिया मु आउ दिबिनी तू आउ दाइरे सुन दे ए एडा बे मते इंडिया गई बा बा चापुआ चापुआ जा बा ए एडी एडी रेळ पोई पाखल बारिकानी कोडे मु जाउची रेळ गला पर मुंड न दई देबी त हिनिमान करबी रे दोसरे हाये एमा का घरे कि एमदी हो नाही एमदी तमे कुआडे पळे तमे जति पळे हजियो मरियो बेली कहले मो हातर काट पळे मु दांडू बाउ सुतर सभा दुई आ तमे जति मर गेले मो हाथ काट पळे मो हाथ दाउ देबी ओ काने मरिला सब घरे एमदी होउतन ना का घरे केन हो नाती अरे हां रेळ गाडी पळेला परे हां देखि सुई पड़ती गाड़ी आइला उठी आदरे उठी पळे ओ इमिदी हां हम जानि पारती जाऊ हइला त दिहर रखत नाही ना नी रखती आंडाऊ हां नी रखती ना मो दिह रखत काली एती या छचथिली हां मो देखिले थरथुलो आउतरे से गाड़ी आगा कोलु मु तो हम तो खाली मते छात खतरा माड मारुछ मते बाचरे ताइला हां तो बापा तो बळ नाही हां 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 गले के रखिया नाही नाही
ତମ ଘରେ ତ ମାଇପ ସରୁ ନଥିଲା ନାଇଁ ମୁଁ ବାଟ ପିଟିଆ ଲୋକ ବାଟ ଏକାଥରେ ଫିଟେଇ ଦେଲା ଆଉ ଆଁ? ଏକାଥରେ ବାଟ ଫିଟେଇ ଦେଲା ଆଉ ବାଟ ପିଟେଇନି ହଁ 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 ହେଲା ଭଲ ରାତି ଯା ମାଡ଼ ଖାଉଛୁ ହଁ ରାତି ଯା ମାଡ଼ ଖାଉଛୁ ହଁ। କୁନ୍ଥେଇ ଚଳିବ ଏ ମାଲ ଇଏ ମାଲ ଇଏ ବୋପାଲ ଆଉ ନଡ ଏଥର କବାଟ କାଢକ ମୁଁ ପଳେଇବ ଆହୁରି ବୁଢା ଘଇ ତା ନାଇଁ ନହେଲେ ଭେଣ୍ଡିଆ ଘଇ ତାହେଲେ କେତେ ପାର ରାତି ଯାକ ମାଡ଼ ଖାଉଛୁ ହଁ। ଖାଲି ବାପର ମାଲ ହଉଛୁ ହଁ ବାପ ଘରକୁ ପଳେଇ ଦି ଦିନ ଭଳିଆ କୁକୁର ଭଳିଆ ଆମ ଘରକୁ ଆଉଛୁ ବଡ ଗରାକି ଅଳିଆ ବୁଢାଲୋ ମତ କି ପାଗଳ ଲୋଡ଼ା ଅଳିଆ ବୁଢାଲୋ ମତ କି ପାଗଳ ଲୋଡ଼ା আরে ভাকুড়া লাগড় ছড়া নীতি কৌতুলু বড়েই লুঙ্গি পিঁধরে প্যান্ট পিঁচু খুম্পি দেব ভাই চড়াই অলিয়া বুড়ালো মত কি পাগল লোড়া অলিয়া বুড়ালো মত কি পাগল লোড়া মল্লিকা হইলো তো বড় ভৌনে তো ঘরে কে পচানো দিলে ঘর বুড়ি রই লাগে দিনি হ্যাঁ কা চুকুর সরলা তো বড় ভৌনা কে নৌনদিলা যে বুড়া যাইছি আর সে কালিয়া পুড়ি বুয়া বেড়াড়ি তার কি দিন শুনিলে মো পছরে পছরে ধাউছি অলিয়া বুড়ালো মত কি পাগল লোড়া অলিয়া বুড়ালো মত কি পাগল লোড়া কসকলেরা বানাইলা 12 বছর টকি ছাড়ি ধরপুড়ি রাখু আনাইলা অলিয়া বুড়ালো মত কি পাগল লোড়া অলিয়া বুড়ালো মত কি পাগল লোড়া হইলো পথর ফিকিলি কুয়াঙ্কু মো পথর ফিকিলি কুয়াঙ্কু সে 10 ବର୍ଷ ପିଲା କି ଧରିକି ଶୋଇଥିଲା ଲାଜ ଲାଗିନି ତା ମୁହଁକୁ অলিয়া বুড়ালো মত কি পাগল লোড়া অলিয়া বুড়ালো মত কি পাগল লোড়া অণপুরিসিয়া মেরু পুরুষ পানিয়া টিকিনার মো ডেণাକୁ ଦେଖିଲେ ଡରୁ অলিয়া বুড়ালো মত কি পাগল লোড়া অলিয়া বুড়ালো মত কি পাগল লোড়া হইলো ସେଥିପାଇଁ মেরা ଭଲ ମନ୍ଦ ସବୁ ଖାଉଛୁ ନାଇଲା ଭଲ ମନ୍ଦ କିଏ ଦେଲେ ଖାଉଛୁ ପିଲେ ନାଗି ବୁଢା ନାଇଁ କା ପାଖରେ ରେଖି শৌচু অলিয়া বুড়ালো মত কি পাগল লোড়া অলিয়া বুড়ালো মত কি পাগল লোড়া ପଦ୍ମ ପତ୍ର ପାଣି ଟଳମଳ ଢାକୁ ପଶିଲା କିଏ ରେ କେତେ ଦିନ ଥରେ ହାବଡେ ପଡଛୁ ପାଣି କାଢି ଦେବି ଠିଆରେ অলিয়া বুড়ালো মত কি পাগল লোড়া অলিয়া বুড়ালো মত কি পাগল লোড়া ହଇଲା ଆଇଏ ନାଇଲା ସେଇଆ ସିନା କଳ ପିଲା ଯାକ ତାଙ୍କର ଉତ୍ପାତ ହଉଛି ହଁ। ତୁ ହେଲେ କାଢି ଦଉଛୁ ତାଙ୍କ ତୁଲେ ପଡି ମୁଁ ହେଲେ ହମ ହମ ହଁ। ହଉଛି। ହଁ ହେଡି ଆଉ ଦାନ୍ତ ଘଷିବନି ନା ଦାନ୍ତ ଘଷିଟା ଯେ ହଁ। ଆଜି ଉତ୍ସରେ ଆଣି ଯେ ଧୂର ବନ୍ଧୁକୁ ଯିବିଲ ହଁ ଖାଇବି ଖାଇବି ଏ ବାପା ବାବା ତୁଲେ ଖାଇବ କା ହଇଲ ହଁ ଆକୁ ତ ଯାଇଛୁ ସାନୁଟା ଶୋଇ ପଡିଛି ଇଏ ଗୋଡେଇ ହେଲା ବାବାକୁ ଦେଖିଲିକିରି ବାବା ପିଲାକୁ କାଖେଇକିରି ଖୋଇ ଦିଅ ଗ ହଇଲ ହଁ ମୁଁ ଏଠି ଛିଡା ହେବିନି ନାଇଁ ହେଠି ଏ ହୁଡାରେ ବସ ଚକୁ ଦେବେ ତୁ ଜାପ ମାରିଦେ ବେଲେ ମୁଁ ଗୁଡ ହାତ ଭାଙ୍ଗିଯିବ ଗୁଡ ଧରି ପଳେଇ ଯାଉ ସେ ବାଟିରେ ଖାଇଯିବୁ ଏ ପଳ ଆଉ ଟାଇମ୍ ହେଲେ ନା କାଖେଇବ ଏ ଦେଖ ଦେଖ ଦେଖ